ka chim lai mi hi kum khat chung ka ding mi si. Kawl ka si. ဒါဆိုတော့ကျွန်တော်မြန်မာလိုနဲ့ပြောလိုက်မယ် Kawl holh ka chim ko lai. Hi pulpit hi Rangoon mi sanpi te Khrihfabu nih Jesuh ti tial in hika hmun a kan pekmi a kan hlutmi a si. ကျွန်တော်တို့ကယေရှုယူတဲ့လူဖြစ်တဲ့အခါကျတော့ Kannih hi မှာလည်းယေရှုဆိုတာတတ်ကြတာ Kannih Jesuh ai hupi mi kan si caah kan pulpit zong ah Jesuh te kan tialnak a si ko. စာပြောအထင်နဲ့ဒီမြန်မာလိုလည်းမတတ်ဘူးအင်္ဂလိပ်လည်းမတတ်ဘူးနောက်ပြီးတော့ဘာသာပြန်ပြရမှာနော် Zei zapatara mi hi Kawl holh zong Mirang holh zong thiam lo bak ka holh thiam lo ra mi si. ကျွန်တော်မြန်မာစကားတစ်ခုတတ်တယ် Capa holh pakhat ka thiam i um. おはようございます Zei ti ti si mu. おはようございますဆိုတော့ဒီနေ့အားလုံး6 running မှာ Ka nun lam tluan kum 70 kum ruk chungah အထူးဆန်းဆုံးဒီနေ့ဖြစ်ပါတယ်လို့ကျွန်တော် khuaruahhar bikmi tuchun ni hi si. ကျွန်တော်ရဲ့ဝမ်းသာဝမ်းမြောက်ခြင်းကတော့ခင်ဗျားတို့အနေနဲ့တော့ခံမှန်းတတ်တယ်ဒါပေမဲ့နားလည်မှာမဟုတ်ပါဘူး Ka lawmhnak hi nan hei suaisan khawh lai nain nan lung a piang kho lai lo. ဝမ်းသာတဲ့အပြင်မှာဝမ်းနည်းတဲ့ဘိုင်းလည်းပါလာတယ် Ka lawmhnak pi le ka ngaihchiatnak zong um. ဒီနေ့ကျွန်တော်တို့ဒီနေ့မိခင်ကြီးဖြစ်တဲ့ဒေါ်ဝင်ပါလည်းကျွန်တော်တတိရတယ် Tuchun ni caan ah kan nu taktak simi Pi Ngun Par zong hi kan thei. ကျွန်တော်ဇနီးတဲ့ဒေါ်စုခွေလည်းတတိရတယ် Kan nupi Daw Sung Kui zong hi ka thei. သူတို့ရဲ့ဆုတောင်းခြင်းအဖြေပေးတဲ့အခါမှာသူတို့ကကိုယ်တိုင်ကတွေ့ပါစေလို့လည်းကျွန်တော်စိတ်ထဲမှာအများကြီးရှိ Cu an thlacamnak theipar kan hmuh tikah hin kan i lawmhnak si. ကျွန်တော်တို့ခြေနေသေးတဲ့မျိုးတွေကသူတို့ရဲ့ဆုတောင်းခဲ့တော့အဖြေကိုကျွန်တော်တို့ရရှိတဲ့အတွက်လည်းဝမ်းသာပါတယ် Hlawhtlinnak thlacamnak vialte zong Bawipa nih hin ter lawmhnak ti kan neihnak si. ကျွန်တော်ထင်တယ်သူတို့ရဲ့ဝိညာဉ်ကျတော့ဒီမှာပါမယ်လို့ကျွန်တော်ထင်တယ် An thlarau cu ka hmun ah a tel ko lai tiah kan ruah. ဝမ်းသာတယ်လို့လည်းကျွန်တော်ထင်တယ် An i lawm lai ti zong kan ruah fawn. ဘုရားရှင်ကလုပ်ပေးတဲ့အအောဝယ်ကိုသူတို့မျက်စိအမြင်နဲ့တိုင်အောင် Pathian nih khuaruahhar a tuahnak hi tuchun ni caan ah hin သူတို့ရဲ့ယုံကြည်ခြင်းနဲ့ဆုတောင်းခြင်းအဖြေပေးဖြစ်တဲ့အတွက်ကျွန်တော်ဝမ်းသာ an thlacamnak theipar le thil kan hmuh khawh caan lawmhnak tampi kan nei. ကျွန်တော်ခံစားတော့သူတွေကလည်း Kan kan nun le temmi kan si caah zong kan lawmhnak si. အားလုံးကရှုပြခြင်းကောင်းစွာ Na zapi Bawipa nih chawnhnak pe ko hna seh. အားလုံးထိုင်နေပါ Kan na zapi ṭhu hna usih. Mi vialte nih ka ti tawn, na tupa hi vice president a si caah naa lawm tuk tiah an ka ti tawn. ကျွန်တော်လည်းဇာထုတက်ပြီးတယ် Keimah ka reng zong ah kai ter cu ka lawm fawn. ကျွန်တော်သမရမဟုတ်ပါဘူးကျွန်တော်သမရတော့ကြည့်ပြီးကြတော့ဇာထုတက်သွားတယ် Tamada aku ka si caah hin ka reng a kainak a si. သမရအိမ်တော်မှာလည်းကျွန်တော်အခန်းရှိတယ် Siangpahrang inn zong ah khin khaan ka nei. ကောင်းကင်မှာလည်းဘုရားရှင်အခန်းကောက်လုပ်ပေးတာ Vancung khua zong Pathian a ka tuah piak fawn. ကျွန်တော်အခန်းတကယ် special အခန်းရှိပါတယ် Special khaan pahnih ka nei. ဘုရားရှင်ကောင်းချီးမလားကျွန်တော်ဒီဘဝမှာခံစားရတဲ့အတွက်ဝမ်းသာတယ် Pathian ka chuahnak ka tu chun caan zong ah thar ka nunnak ah ka hmuh caan ka နောင်ဘဝမှာခံစားမယ့်အတွက်ကလည်းကျွန်တော်ဝမ်းသာ Hmailei caan ah ka va ka va hmu lai timi caan zong ka lawm fawn. ကျွန်တော်ဒီလောကတော့ပြန်မလာတော့ဘူးပါဘူး Vawlei cung ah ka mun cu hi bantuk ka ti lai lo. ထာဝရအိမ်တော်မှာကျွန်တော်ဝင်စားတော့မှာ Zungzal nunnak ah khin a lut dingmi ka si. တီကျူဆိုတာကျွန်တော်ကိုယ်တိုင်ခြေချင်းလာခဲ့တယ် Tikir khua hi ka ke in ka rak phan bal cang. ဒီပေါ်လေတာကိုကျွန်တော်မတော်ဘူးနဲ့ရှိပါ Hika hrawnghrang vialte ka phanh lonak um ti lo. ကျွန်တော်အသက်ကြီးတဲ့ကပြန်ပြီးစဉ်းစားတဲ့အခါမှာကျွန်တော်ဘယ်လိုသွားနိုင်ရလဲဆိုတော့ကိုကိုယ်တိုင်လည်းအော်တယ် Tuchun ko pat nu ka van ruah tik ti tak ka kal khawh ti ka ruah ka khuaruahhar. တီကျူဆိုတာကားလုံးမယ်လို့ဘယ်တော့မှမထင်ပါဘူး Tikir khua cu mawṭaw a phan lai ti hi kan ruat bal mi si lo. ကြောက်ကပါကြီးဘုံမှာ Chiangpalang lo te pe si cu. ဆိုတွေကတကဘာဒီလောကစီးတဲ့ကာလကတော့တီကျူဆိုတာကကားလုံးမှာမဟုတ်ဘူးလို့ပြောတယ် Cheukhat nih cun tikir khua cu vawlei hmun chungah cu tik a phan lai lo tiah an ti tawn. ဒါဘုရားရှင်ကဘာလို့ဆိုဖြစ်နိုင်တယ် Pathian nih zong vialte tuah khawhmi si ko. အင်္ဂလိပ်မှာဆိုရင် with God nothing is impossible. Pathian dai bochan zeizong vialte hi a si kho dih ko ti Mirang a um. All things are possible. Zeizong vialte hi a si kho dih ko timi um. ရုပ်ရှင်ကားထဲမှာ Mission Impossible ဆိုတာရှိတယ် Bioscope chungah khin Mission Impossible. Mission Impossible timi zei ka ti lai a si kho lo dingmi thil kha um lo timi um. သို့တော့အဲ့ဒီမှာအဲ့ဒီ M ကို M ကို S ထည့်လိုက်။ M timi ah khin mission nih S an ṭheh tikah cun Impossible မဟုတ်တော့ဘဲနဲ့ A si kho lai ti le ka phi ti lo. Mission is possible. A si kho lai lo timi kha a si kho ko timi khi si. ဆိုတော့စကလုံးတစ်ခုလေးပြောလိုက်တာနဲ့ possible ဖြစ်သွားတယ် Cafang pakhat te khen khan a sullam kha ai thleng kho. ဒီနေ့ဘုရားသခင်အတွက်ဘာမှမဆိုဖြစ်နိုင်တယ် Tuchun ni caan ah Pathian ca zong vialte si khawhnak ding a si. ဒီနေ့ဟာဘုရားသခင်လက်တော်ကိုတွေ့တဲ့အခါမှာကျွန်တော်ရောင်းဝတ်တာ Pathian thluachuahnak a kut cak kan hmuhnak han lawmhnak tampi kan ဘော် nei. လေးတမန်တော်လည်းကောင်းတိကိရွာမှာလည်းကောင်းဘုရားသခင်လက်တော်ကိုထင်ရှားတဲ့အတွက်ဘုရားရှင်နာမတော် Kawlram chung a si, Tikir khua chung a si ah Pathian sunparnak kut cak ṭhawnnak a langh caan. ကျွန်တော်ဘုရားသခင်ကကောင်းကင်နေကြီးကိုဖန်ဆင်းခြင်းဘုရားသခင်ဖြစ်ပါတယ် Pathian cu pale van he vawlei he a sertu kan Pathian a si. ကောင်းကင်တမန်မြတ်ကလို့အားပေးခိုင်းတာမဟုတ်ပါဘူး Vancungmi pawl kha lam aa piak fialmi na si lo. နှုတ်ပါနှုတ်ကစကားပြောတဲ့အခါမှာဖြစ်လာတယ် A bia bak in a sermi kan Pathian a si. အင်္ဂလိပ်မှာဆို let there be light ဆိုတဲ့အခါကျ light ရှိတယ် Ceunak um seh ti cu ceunak ummi Pathian a si ko. မီးဆက်လုပ်ပြီးမှမီးထွန်းတာမဟုတ်ပါဘူး Mi mei set in mei vanmi a si lo. Let there be light ဆိုမှ light ဖြစ်လာတယ် Ceunak um seh ti ceunak a sertu kan Pathian a si. ဒီကနေ့ဘုရားသခင်ရဲ့လက်တော်ကိုကျွန်တော်တွေ့တဲ့အခါမှာကျွန်တော်ရဲ့ဘဝကျွန်တော်မှုတော်ဆောင်တဲ့တမ်းမှာထူးဆန်းဆုံးပိုက်လာပါတယ် Cu ni caan Pathian kut cak ṭhawnnak kan hmuh ca hin keimah kan kan lam tuan ahcun khuaruahhar bik mi si ko. ကျွန်တော်ဘုရားမှုတော်ဆောင်တာနှစ်ပေါင်း50ကျော်ပြီ Pathian nih ka tuan dah kum 50 reng ti lo. ဒီနေ့ကထူးဆန်းဆုံးပိုက်မှာပါ Tuchun ni khuaruahhar bik ni a si. ဒါကြောင့်ဒီနေ့ကျွန်တော်ပြောဆရာလည်းအများကြီးရှိပြီမဲ့ Chim awk tampi tuchun am ko nain နှုတ်ကပတ်တော်ဒီနေ့ကျွန်တော်ပြောချင်တယ် Pathian bia tu kha ka chim ko lai. ကျွန်တော်အားလုံးမနေ့စားလဲစားပြီး Thai nan rawl zong a ṭam cang hna lai. ပိုက်စားတဲ့ချိန်မှာစကားဒီဒေသနာကြာရင်နားထောင်တာလဲ Rawl ṭam bu i phungchim sau tuk zong cu ဝမ်းသာတဲ့လူတွေစိတ်ကြီးတဲ့လူရှိပါတယ် lawm bia nu bantuk in chim nan ṭhan lai ca. အခုကျတော့အစင်တိတ်စားဖို့ရှိတဲ့ကဆိုတော့အဲ့ဘက်မှာပူစားမရှိတော့ Ka le khin ei awk kha ready si ko cang kha zei nan thinphang lo. ဘုရားရဲ့နှုတ်ကပတ်တော်ကိုနားထောင်ခဲ့ပါစို့ Pathian bia tu ngai ko hna usih. ထုတ်ပြန်ပြချမ်းခန်းကြီး20မှာ Exodus 25 chungah အပိုင်း7မှာ a ngan a ngan pariat ah ni pariat ဘာသာပြန်မှာလို့ကျွန်တော်ငါအတွက်တန်ရှင်သောဌာနကိုပြင်ဆင်ပေးပါလို့ဘုရားရှင်ကတောင်းဆိုပါတယ် Keimah caah a thianghlimmi hmun kha ka serpiak u. ဒီနေ့မှာဆို make me a sanctuary so that I can dwell among you. Ka caah khan a thianghlimmi a ṭhami kha ka tuahpiak u ti. ကျေးဇူးပချင်းနီဒီကပစက်တူအတီးနာ direct translation စေဘုရားရှင်ကငါအတွက်တန်ရှင်သောဌာနကိုပြင်ဆင်ပေးပါဆိုတဲ့တောင်းဆိုထားတဲ့ပြောအချင်း A thianghlimmi bia an ka sakpiak u tiah Bawipa nih mi halmi kha a si. ထိုတန်ရှင်သောဌာနတော်ဒီအေဂုတုပြည်ကနေထွက်လာတော့ဣသရေလလူမျိုးတွေကတဲခန္ဓာတွေကမှာဘုရားရှင်ရဲ့ဗိမာန်တော်ကိုစောင့်နေတယ် Cucu Israel Egypt ram in an rak chuah lio i an rak kalnak ah khan cucu Pathian nih ka tuahpiak u a timi kha a si. ထိုတဲတော်ကိုစောင့်တဲ့အခါမှာ ဒါကပေါ်ဒီချင် ချင်းလို့လည်းခဏနာမှားနေတယ်သူချင်းလို့ပဲပြောပါစေကျွန်တော်မမလို့ပြင်ပေးပါမယ် ချင်းနဲ့မတော်လိုက်တယ်ဘုရားရှင်ကပထင်ဒီဟောပုတ္တပတိခေါ်တာပဲ တရားရှင်ကကျွန်တော်ကိုစကားပါတော့ပြောများစွာပြောနိုင်ခွင့်ပေးတယ် ဒီကဒီကဒီကရာမီရဲ့တင်တဲ့တော်လေးကထင်ပြီးတာ ဒီမှာရှိတဲ့လူတွေအားလုံးရဲ့စကားဒီပါအားလုံးဒီပါတော့ကျွန်တော်တက်မယ်လို့ထင်ပါတယ် 这是不天的赏赐。 အဲ့ဒါဘုရားကြီးပေးတဲ့လက်ဆောင်ဖြစ်ပါတယ် 我来从可可从那个怎么我把好天的安排。 ကျွန်တော်ကဘာနဲ့တွားတဲ့နေရာတိုင်းမှာလည်းပဲစကားတွေတက်နိုင်တဲ့အခုဘုရားရှင်ပေးတယ် 不天的个我的我来从可不比赛可可从那个为什么可从 ကျွန်တော်ဘုရားရှင်ရဲ့ကျေးဇူးတော်ကြောင့်အချိန်60လောက်ကဘာနဲ့တွားပြီးပါဖြစ်ပါတယ် 就从那就那个那个碰起我碰起那我把那个别。 အဲ့မှာပြောတဲ့နေရာတိုင်းမှာဘုရားရှင်ကကျွန်တော်တရားဟောတဲ့ခွင့်ကိုလည်းပေးတယ် 不天就说那别不明白个事。 ဘုရားရှင်ကောင်းကြီးများစွာခံစားရလို့ဖြစ်ပါတယ် 不天你个咋看天你们那个 biaceih deuh lai ti. ဘုရားသခင်ကပြောတာကကျွန်တော်ငါအတွက်တန်ရှင်းရာရက်ကိုလောက်ကိုလောက်ရမယ် Cucu ramlak puan inn tiah kan ti hna. Ramlak puan inn, ramlak biakinn. အဲအဲ့ဒါကိုဟို sanctuary တော့အင်္ဂလိပ်ဆိုဟိုဘိတဲတော့ဗိမာန်တော့စောက်ရရမယ် Cucu ṭhial khawh i uknak paoh i kalpi khawh a si. အဲ့ဒီတဲတော်ရဲ့သဘောတဘာဝကသွားခြင်းသွားတဲ့နေရာတိုင်းမှာရွှေ့ပြီးတော့တည်သွားလို့ရအောင် Pathian nih nanmah thuthu nan sa lai lo, keimah nih pungsan kan pek hna lai tiah. အဲ့မှာဘုရားရှင်မှာပြောလို့ဆိုတော့မင်းတို့ကြိုက်တဲ့ပုံစံနဲ့မစောက်ပါဘူးငါပေးတဲ့ပုံစံတိုင်းပဲအတိအကျစောက်အောင်မယ် Moses kha au i tlang cungah Sinai tlang ah zan ni 40 le zan 40 a hlen. ဘုရားရှင်ကမောရှင်ကိုတောင်ကိုခေါ်ပြီးမှညညပေါင်း40ဒီပေါင်း40အဲ့မှာသူဘုရားရှင် Pathian nih amah duhning tein pungsan kan pek. အဲ့ဒီမှာ40လုံးရှိတောင်မှာရှိနေတဲ့အချိန်မှာဘုရားကသူလိုချင်တဲ့ design တွေကိုပေးခဲ့ Cu ning te cun Israel mi hna nih ramlak biakinn kha an sakpiak. အဲ့ဒီတဲ့ပုံစံအတိုင်းပဲတဲတော်ကိုဣသရေလလူမျိုးတွေကနေပြီးအစ္စရေးလူမျိုးတွေကနေပြီးမှတဲတော်ကိုဆောက်ရတာ Kum 40 chung an kalnak kip ah an i phorh i an kalnak hmun kip ah khan mah khakha hmasa bik ah an rak ṭhan lengmang. သူတို့သွားတဲ့နေရာတိုင်းမှာနှစ်ပေါင်း40သူတို့သွားတဲ့နေရာတိုင်းမှာအဲ့တဲတော်ကိုယူသွားရပြီးမှရောက်တဲ့နေရာတိုင်းမှာသူတို့တဲတော်ကိုပြန်ပြန်ပြန်ပြီးတော့စိုက်ပြီးမှအဲ့မှာဘုရားရှိခိုးတာဖြစ်တယ် Kum 40 hnu ah Kanaan ram an lut i an luhpi. အဲ့မှာနှစ်ပေါင်း40နဲ့ပြည့်သွားပြီးတဲ့အခါမှာကာနာန်လူပြည်လို့ခေါ်တဲ့ခုဣသရေလအစ္စရေးနိုင်ငံထဲကိုဝင်ဝင်ပြီးတော့ဒီတဲတော်ကိုယူသွားကြတယ် Cu an luhpimi cu kum 7 le kum 70 an man rih. အဲ့ဒီမှာဝင်ပြီးတဲ့အခါမှာလည်းပဲနောက်ထပ်၄နှစ်ပေါင်း490ကျော်တို့သုံး 7 le 70. Sorry နှစ်ပေါင်း290သူတို့သုံးဆက်ပြီးတော့သုံး Cu hnu ah siangpahrang an ngei i kum 40. အဲ့ဒီမှာ290နှစ်290ပြီးတဲ့အခါကျမှသာလေရှင်ဘုရင်သူတို့ရရှိလာပြီးမှ Cucu Saul a si. အဲ့ဒီမှာရှောလူမင်းကြီးဆိုပြီးမှရရှိလာတာဖြစ် Cu hnu ah cun siangpahrang David a kai i kum 40. အဲ့မှာနှစ်ပေါင်း40အုပ်ချုပ်ပြီးမှရှောဒါဒါဝိဒ်မင်းကြီးတက်လာတယ်နှစ်ပေါင်း40အုပ်ချုပ်တယ် Biakinn taktak a sa lo. အဲ့ဒီအချိန်ထိလည်းပဲတကယ်ဗိမာန်ဆိုတဲ့အဆောက်အုံကြီးနဲ့မ Mah ဆောက်နိုင် puan lak biakinn kha ramlak i an sakmi kha an i rinh an pek ko. တဲဆိုတော့မှသူတို့တည်ထားတဲ့တဲတော်လို့ခေါ်တဲ့ပိတ်နယ်လောက်ထားတဲ့တဲတော်ကိုပဲသူတို့ဆက်အဲ့မှာပဲဆက်ပြီးမှအားကိုးပြီးမှဝတ်ပြုတာဖြစ်တယ် David siangpahrang a si tikah khan ဒါဝိဒ်မင်းကြီးဟာရှင်ဘုရင်ဖြစ်လာတဲ့အခါမှာ Bawipa biakinn ka sak lai tiah a ti. ဘုရားရှင်ကျွန်တော်ဘုရားအတွက်ဗိမာန်ဆောက်ရှင်တယ် Sinain Pathian nih na sa kho lai lo. ဒါပေမဲ့ဘုရားရှင်ကဘာပြောဆိုမင်းဆောက်လို့မရဘူး Na fapa nih a sak te lai tiah. တင်းရဲ့သားလာလာပြီးဆောက်ခွင့်ရမယ် Cucu Solomon nih a sak. အဲ့ဒီမှာပြောတဲ့ဘုရားပြောတဲ့အတိုင်းပဲသူ့ရဲ့သားရှောလမုန်မင်းကြီးက Cucaah cun ramlak puan inn an sakmi kha kum 4 reng lo an hman. ဆိုတော့ပြောတဲ့အဲ့ဒါကိုကြည့်ချင်းအားဘာတွေ့ရလဲဆိုတော့နှစ်ပေါင်း400ကျော်တဲပိတ်နယ်လှုပ်ထားတဲ့တဲတော်ကိုပဲသူသုံးပြီး Solomon siangpahrang nih biakinn a sak tikah hin ရှောလမုန်မင်းကြီးကဗိမာန်ဆောက်တဲ့အခါမှာ atu tiang a value cu ဒီနေ့ဒီခေတ်ခေတ်ကာလရဲ့တန်ဖိုးနဲ့လည်းတွက်မယ်ဆိုရင် 500 billion a si ti a si. ဘီလီယံတော့900ဘီလီယံကျော်ကိုတန်တယ်လို့သတ်မှတ်ထားတာဖြစ်တယ် Zeitluk in dah a sak ti cu ahohmanh nih a man maw ka tuah kho si lo. သူ့ရဲ့ tab ထဲမှာသုံးထားတဲ့ပစ္စည်းကိုကြည့်မတိုင်းတာပြီးမှသူ့တန်ဖိုးကိုတော့မှအတိအကျတွက်လို့မရကြဘူး Bawipa nih fimnak a pek, rumnak a pek. ဘုရားရှင်ကသူ့ကိုဉာဏ်ပညာပေးတယ်ချမ်းသာကြွယ်ဝမှုပေးတယ် Peng uk khawhnak, fimthiamnak a dihlak in a pek, vawlei cungah a sak bik a chiah. နော်အုပ်ချုပ်ခွင့်အာဏာကိုလည်းပေးတယ်ဉာဏ်ပညာကိုလည်းပေးပြီးမှသူ့ရဲ့နိုင်ငံကိုကြာပြီးပဲအုပ်ချုပ်တယ် Solomon siangpahrang nih biakinn a sak tikah hin ရှောလမုန်မင်းကြီးကဗိမာန်ကိုတည်တဲ့အခါမှာ Israel mi nih cun a rawk kho ti lai lo, vawlei cungah a ngu lai tiah an ti. ဣသရေလလူမျိုးတွေထင်တာကအစ္စရေးတွေကထင်တာကဒီဗိမာန်ကတစ်သက်လုံးပျက်စီးတော့မှာမဟုတ်ဘူးလို့ထင်တယ် Asinain BC 606 ah a rawk. ဒါပေမဲ့ BC 66မှာကျတော့ဒီဗိမာန်တော်ကြီးကပျက်စီးသွားတယ် Minung kut i sakmi a rawk kho lomi pakhat lo. ဒီဒီမှာပြည်သူရဲ့လက်နဲ့ဆောက်ထားတဲ့အဆောက်အအုံမှန်သမျှဆိုတော့မပျက်စီးနိုင်တဲ့ Pathian sakmi lawng a rawk kho lomi si. ဘုရားသခင်ကတည်ထားတဲ့အရာသာလည်းမပျက်စီးနိုင်တာဖြစ်တယ် Hallelujah. BC 606 ah rawk tikah ဒီမှာ BC မှာ66မှာပျက်စီးသွားတဲ့အခါမှာ Israel pawl an ngaihchia tuk. ဣသရေလလူမျိုးတွေအယံဝမ်းနေတယ် Asinain BC 404 ah ဒါပေမဲ့ BC 44မှာရောက်လာတဲ့အခါမှာ Zerubbabel nih a remh ṭhan. ဇေရုဗဗေလဇာရုဗဗေလကနေပြီးမှအဲ့ဗိမာန်တော်ကိုပြန်တည် Cu Zerubbabel nih a rawk a remhmi cu အဲ့ဒီမှာသူအဲ့ဗိမာန်တော်ပြန်လဲမွမ်းမံတဲ့အခါမှာ upa le pawl nih an rak hmuh tikah သူရဲ့လူတွေလူကြီးရမတွေ့တဲ့အခါမှာ Solomon siangpahrang a san nih tluk lo tuk an ti i ngaihchia in an ṭap. ယေရုရှလင်ရှောလမုန်မင်းကြီးတည်ခဲ့တဲ့ဗိမာန်တော်ရဲ့ဘုန်းနဲ့မမီပါလားအဲ့အရှင်ဝါကိုမမီပါလားဆိုပြီးတော့ဟိုဗိမာန်တော်တည်တာကိုဝမ်းမသာတဲ့ပြင်ငိုကြတယ် Sinain AD 110 BC 130 ah ဒီမှာ BC 130ပါ Syria pawl nih an hrawh. ဆီးရီးယားကနေပြီးထပ်ပြီးမှဖျက်ဆီးခဲ့တယ် Antiochus Epiphanes timi nih Jerusalem biakinn ah vok a thah i cun a buar. Biakinn kha. အဲ့မှာပြအဲ့မှာဗိမာန်တော်ကိုသူတို့ကနေပြီးတော့ဖျက်ဆီးလိုက်တယ်ဗိမာန် BC 30မှာဗိမာန်တော်ထဲမှာသူတို့ရဲ့ဗိမာန်မတန်ရှင်းမှုသတ်မှတ်ထားတဲ့ဝက်ကောင်ကိုတည်လာပြီးမှဝက်ကိုလာပူဇော်တဲ့အခါမှာဗိမာန်တော်ကိုအဲ့ဒီနည်းနဲ့အဲ့သူကဖျက်ဆီးလိုက်တယ် Mah biakinn cu a rawk tikah khan Israel mi nih biakinn a rawk paoh ahcun an biaknak zong a tla. ဆိုတော့အဲ့မှာဣသရေလလူမျိုးတွေတမိုင်းကိုကြည့်တဲ့အခါမှာဗိမာန်ပျက်စီးသွားတဲ့အခါထဲမှာသူတို့ယုံကြည်ခြင်းနဲ့ကျဆင်းတာကိုတွေ့ရတယ် An temple cu an biaknak foundation a si. သူတို့ရဲ့ဗိမာန်ဆိုတဲ့နေရာဟာသူတို့ရဲ့ယုံကြည်ခြင်းရဲ့အခြေခံအုတ်မြစ်ဖြစ်တာကိုတွေ့ရတယ် Sinan Herod siangpahrang an kai tikah khan ဒါပေမဲ့ဟေရုမင်းကြီးကရှင်ဘုရင်ဖြစ်လာတဲ့အခါမှာ BC 40 hrawng ah အဲ BC 40မှာ amah kha Judah miphun dik a si lo i तू က तू ကတော့ဂျူးလူမျိုးစစ်စစ်တော့မဟုတ်ဘူး Judah miphun uk ding ah khan ဒါပေမဲ့ဂျူးလူမျိုးတွေအုပ်ချုပ်ဖို့ရန်အတွက် an lungtlinnak ca ding ah biakinn a sak piak hna. အဲ့မှာ तू ဂျူးလူမျိုးတွေကသူ့ကိုသူသဘောကျအောင်လို့ဗိမာန်တော်ကိုပြန်လည်ပြီးမှပြုပြင်ပြီး Kum 40 le kum ruk sung a sak piak hna. 46နှစ်အချိန်ယူပြီးမှဗိမာန်တော်ပြန်ဆောက် Jesuh chan lio ah Jerusalem biakinn timi kha Herod siangpahrang pa a sak. ဒါကြောင့်ယေရှုခေတ်မှာယေရှုကနေဗိမာန်တော်သွားတယ်လို့ပြောတဲ့အခါမှာယေရှုသွားတဲ့ဗိမာန်တော်ဟာဟေရုမင်းကြီးကပြန်လည်ပြုပြင်ထားတဲ့ဗိမာန်တော်တွေကိုသွားတာဖြစ်တယ် Herod siangpahrang kha anmah miphun a si lo nain biakinn a sak piak hna ruangah an lung a tling tuk i an siangpahrang ca an pommi a si. ဆိုတော့ဟေရုမင်းကြီးကသူတို့ရဲ့လူမျိုးမဟုတ်ဘူးဒါပေမဲ့လို့သူတို့အတွက်ဘုရားအဲဒီဗိမာန်တော်ကိုစောက်ပေးတဲ့အတွက်ကြောင့်မလို့ဂျူးလူမျိုးတွေကလည်းသူ့ကိုဘုရင်ဖြစ်နေလက်ခံခဲ့တာဖြစ်တယ် Sihman Judah pawl nih khan mah biakinn kha a rawk kho lai lo tiah tuah ve. အဲ့ဒီဗိမာန်ကိုလည်းတခါဂျူးလူမျိုးတွေကငါပျက်စီးနိုင်မှာမဟုတ်ဘူးလို့လက်ခံတာ Jesuh zultu hna zong nih Jesuh kha Bawipa zong hi hi tluk in ṭha rero hi tiah an zoh. အဲ့ဒီမှာလည်းပြလိုက်ပြကလည်းဒီမှာကြည့်အောင်ဘုရားရှင်ဒီလောက်ကောင်းတဲ့အိမ်ဆိုပြီးမှပြောခဲ့တာတွေ့ Bawi Jesuh nih a chimmi cu mah hi nan hmu maw? Lung pakhat hmanh hi let lomi um lai lo tiah a ti. အဲ့မှာယေရှုကလည်းဘာပြောလဲဆိုအဲ့လိုပြောတဲ့စကားကိုပြောကြားတဲ့အခါမှာယေရှုကပြောဆိုဒီမှာဒီအိမ်မှာရှိတဲ့ကြောက်တွေဟာဆိုလို့ရှိရင်မှောက်လန်ခြင်းကိုခံပြီးတော့တခုမှတော့ကြံမှာမဟုတ်ဘူးလို့ပြောခဲ့တယ် A si kho lai ti an zum lo. အဲ့ဒါနဲ့အဲ့ယေရှုပြောတဲ့အချိန်တုန်းကဖြစ်နိုင်လိမ့်မယ်လို့မယုံခဲ့ပါဘူး An khuaruahhar tuk cang. သူတို့အရန်အံ့ဩတယ် Cu tikah tlang cungah bia an hal. အဲ့မှာတောင်ပေါ်မှာရောက်တဲ့အခါမှာယေရှုကိုဒီစကား Bawipa mah bia na chimmi kha zeitik caan ah phan te lai tiah a ti. ယေရှုကိုတော့ပြောတဲ့စကားအဆုံးကဗိမာန်တော်ကအုတ်တော်ကြံမှာမဟုတ်ဘူးလို့ပြောတဲ့စကားဘယ်တော့ပြည့်စုံလာမှာလဲ Jesuh Khrih a chimmi cu a hmaan tuk i ယေရှုကနေတော့အမှန်တရားကိုပြောတာ AD 70 ah ပြောတဲ့ဟာဘယ်လောက်မှန်လဲဆို AD 80မှာ Rom cozah Titus nih ရောမမှာရှိစစ်ဗိုလ်ချုပ်တိတုဆိုတဲ့စစ်ဗိုလ်ချုပ်ကြီးရဲ့ Jerusalem biakinn kha a hrawh dih. ယေရုရှလင်မြို့ကိုဖျက်ဆီးအောင်ကဗိမာန်တစ်ခုလုံးလည်းဖျက်ဆီးလိုက်တယ် Sui a duh caah khan lung vialte khan phawng dih. နောက်ပြီးမှလည်းရွှေကိုသူကရှာတဲ့အတွက်ကြောင့်အဲ့ဗိမာန်မှာရှိတဲ့ကျောက်တွေအားလုံးလှန်လိုက်တယ် Cu biakinn cu vampang mete tuan Israel ram a tang. အခုအဲ့ဒီဗိမာန်တွေအကျွင်းကြံဆိုလို့နိုင်ငံလေးပဲကြံ Cucu ṭahnak vampang tiah an sak. အဲ့ဒါကိုဒီနေ့မှာတော့ငိုကြွေးခြင်းနိုင်ငံဆိုပြီးဂျူးလူမျိုးတွေတွားပြီးမှဆုတောင်းပြီးငိုကြွေးကြတယ် Thangṭhatnak vampang nan si ti loin ṭahnak vampang. အဲ့ဒါကသူတို့ကောင်းသူတို့တွေဝမ်းမြောက်တဲ့နိုင်ငံမဟုတ်တော့ဘဲနဲ့ငိုကြွေးခြင်းနိုင်ငံဆိုတဲ့ Minung sakmi vialte cu a rawk dih cang. လူတွေကစောက်သမျှအရာအားလုံးကပျက်စီးသွားတာပဲ Hi nih ka chim duhmi cu ဒီနေ့မှာကျွန်တော်ပြောချင်တာက atu cu thar biakinn tu cu ဒီအမတန်အိမ်အစ်စ်ဟာ minung nih kut sakmi si lo. ဒီမှာပြားလူရဲ့လက်နဲ့စောက်ထားတာမဟုတ် Paul nih cakun Korin cakuat kuat khatnak ရောကောရိန္သုဝါစာပထမဆောင် dah thumnak cang le ahcun အခန်းကြီး3အငယ်အငယ်16မှာ nan pum kha Pathian thlarau biakinn a si tiah ti. သင်တို့ဤကိုယ်ခန္ဓာသည်ဘုရားသခင်၏ဗိမာန်တော်ဖြစ်တယ်ကိုသိကြဘူးလား Hallelujah. Hallelujah. Cu biakinn cu lung le thing le sakmi si ti loin Bawipa thlarau nih sakmi nangmah khan a si. အခုကျတော့ဘုရားသခင်စောက်တဲ့အိမ်ဆိုတာတိုက်အိမ်ကိုပြောတာမဟုတ်ပါဘူးဘုရားသခင်ကစောက်တဲ့အိမ်ဆိုတာသင်ရဲ့အသက်တာကိုပြောတာ Hi ni Bawipa biakinn thiang ka si caah Bawipa mi thangṭhat si ko ဒီ seh. ကိုယ်ခန္ဓာဒီဟူသောအရာသည်ဘုရားသခင်ရဲ့တန့်ရှင်းသောဗိမာန်တော်ဖြစ်ပါတယ် Bible says you are the temple of the Lord. ဒါကြောင့်ကျွန်တော်ပြောဘုရားရှင်ရဲ့ဗိမာန်တော်ဖြစ်တယ် I am the temple of God. ကျွန်တော်တို့ဒီဘုရားသခင်ရဲ့ဗိမာန်တော်ဖြစ်ကြတယ် It's not something made by hand or made of stone and wood. လူရဲ့လူသက်ကြောက်နောက်ပြီးမှကောက်ရိုးနဲ့လှုပ်ထားတဲ့အမဟုတ်ပါဘူး I am the temple of God built by the Holy Ghost. ယေရှုကပြောတယ်ငါဒီဘုရားရဲ့ဗိမာန်တော်ဖြစ်တယ်ကျွန်တော်တို့ဒီဘုရားရဲ့ဗိမာန်တော်ဖြစ်တယ်တန့်ရှင်းသောဗိမာန်တော်ဖြစ်တယ်။ I am the temple of God. He wants you to touch your I am the house of the Holy Ghost. ဘုရားသခင်ရဲ့ဗိမာန်တော်ဖြစ်တယ် The New Testament church is not the building but me. ဓမ္မသစ်ကျမ်းစာထဲမှာကျတော့ဗိမာန်ဆိုတာကအဆောက်အဦးမဟုတ်တော့ဘူး We are the temple of the Holy Ghost. ကျွန်တော်တို့ယုံကြည်သူအားလုံးဟာဘုရားရဲ့ဗိမာန်တော်ဖြစ်ကြတယ် Hallelujah. Hallelujah. ဟာလေလုယာ Bible ah temple timi a quality နံပါတ်1မှာ Pathian biakinn cu a thiang awk a si. ဖျားဗိမာန်တော်လို့ပြောလိုက်ရင်တန့်ရှင်းတဲ့နေရာဖြစ်ရမယ် Number one quality is that the temple of God must be holy. ဘုရားရှင်ရဲ့ဗိမာန်တော်ဆိုတာတန့်ရှင်းရမယ် Kan ram ah Pathian biakinn a thiang a simi thiang nun thiangnak nun ah kan chambau tuk cang. ကျွန်တော်တို့ဒီမှာဘုရားရဲ့ဗိမာန်တော်လို့ပြောမှကိုယ့်အသက်တာကိုစမ်းစစ်ရမယ်ဆိုရင်ဒီအသက်တာကိုတန့်ရှင်းသလား Na lungthin a thiang maw? ဒီအသက်တာတန့်ရှင်းသလားစိတ်သဘောထားတွေတန့်ရှင်းသလား Na lungthin ah khan nun thiannak nun ruahnak um maw? နောက်ပြီးတော့လည်းမကောင်းတဲ့အကြံစီတွေရှိနေသလား Ka ram mi vialte na lungthin in mi huat mi na ngei maw? လူတွေကိုမှမုန်းတီးနေတဲ့အရာတွေရှိနေလား Rem lo mi na ngei maw? နောက်ပြီးတော့မတည့်တာတွေရှိလား Kan nih piangthar pawl, ဘုရားကိုချစ်တယ်ဆိုပြီးပြောတဲ့လူတွေဟာ lurang pawl vialte zong အောက်တော့ဖြူတွေဆောင်းထားတဲ့လူတွေက na unau na huat maw? ကိုယ့်ရဲ့ဘေးနားမှာရှိတဲ့ညီကိုတွေကိုမုန်း A သလား unau hmanh a dawt lomi cu zeitindah Pathian a dawt khawh lai? ကိုယ့်ရဲ့ညီကိုမောင်နှမကိုမချစ်တော့သူကဘုရားကိုချစ်တယ် Kan လို့ lungthin ပြောတယ် thiang seh, kan lungthin thiang ကျွန် seh. တော်နှလုံးသားတွေအားလုံးတန့်ရှင်းကြပါစေဟာလေလုယာ Kan lungthin thiang seh. နှလုံးသားတွေတန့်ရှင်းမှု Na ပါလေ lungthin a thiang lo kho sia cu Pathian hmu kho lai lo. နှလုံးသားမတန့်ရှင်းဘူးဆိုရင်ဘုရားနဲ့မတွေ့နိုင်ဘူး Lungthin a thiangmi cu thluachuah hmu lai. နှလုံးသားတန့်ရှင်းတော့သူကကောင်းချီးခံစားရလို့ဖြစ်ပါ Zeicahtiah တယ် Pathian kha na ton te lai. ဒါကြောင့်လည်းကျမ်းစာကပြောတာねဖခင်နဲ့တွေ့ရမှာဖြစ်တော့ကြောင့် Kan ဖြစ်တယ် ram nih nun thiannak kan herhmi a si. ဒါကြောင့်ကျွန်တော်နိုင်ငံမှာလိုအပ်တာဒီတန့်ရှင်းသောတတ်တာ Hallelujah. Pathian nih thiang a si. ဘုရားရဲ့တန့်ရှင်းသောဗိမာန်တော်ဖြစ်ပါတယ် Kuak na zu rih ma? ဆေးလေးတွေတောက်နေသေးလား Mah biakinn chuan kuak na zu ngam lai ma? ဘုရားကျောင်းထဲမှာအဆေးလေးများတောက်ရဲကြပါမလား Cuti si nangmah Pathian biakinn ah khan maw kuak na zu lai ma? ဆိုတော့ဘုရားကျောင်းထဲမှာတော့မတောက်ရဲဘူးဆိုရင်ဒီခန္ဓာကိုယ်ကဘုရားရဲ့ဗိမာန်ဖြစ်တယ်ဆိုရင်ကိုယ်တော်မှမတောက်ရဲရဘူးပြင် Kuva khaini na mawng rih lai ma? ကူပါတွေခိုင်ကြီးတွေရော Nyo tlang ho. Kuva na teng he. ဒီတော့တောင်းပွဲတွေကူပါတွေကိုစားနေကြသေးလား Khaini te kan pai em. ခိုင်ကြီးတွေလည်းတင်လာကြတာ Pathian biakinn thianghlim kan ni. Pathian biakinn thiang kan si. ဘုရားသခင်ရဲ့ဗိတန့်ရှင်းသောဗိမာန်တော်ဖြစ်တယ်ဆိုတော့သတိရကြပါစို့ Pentecost Khrihfabu Kawlram um in nan cah duh hna. ပင်တီကုတ်တဲ့အသင်းတော်အသင်းသားတွေအားလုံးကိုကျွန်တော်မှာခြင်းတယ် Pentecost Khrihfabu cu ပင်တီကုတ်တဲ့အသင်းတော်ဆိုတာ nun thiannak uar ding a si. တန့်ရှင်းသောအသက်တာကိုတိုက်တဲ့အသင်းတော်ဖြစ်ပါတယ် Hallelujah. Hallelujah. အာမင် Nun par Memorial biakinn chungah kuak na zu ngam lai ma? မွန်ပါမက်မိုရီယံဘုရားကျောင်းထဲမှာကျွန်တော်တို့စိတ်လေးတော့ရေးကြပါမလား Hi tluk i a ṭhami biakinn ah hin ဒီလောက်ထိကောင်းတဲ့ဘုရားကျောင်းထဲမှာ khaini maw bu in ra tuah. ခိုင်ကြီးတွေငုံပြီးလာကြည့်ပါ Kan hmuh ahcun kan ṭhawl bak hna lai cu. ကျွန်တော်ကတော့ခင်ဗျားတို့တွေ့ရင်တော့မောင်းထုတ်ပြပါမယ် Tikir khua Khrihfabu zong biakinn kan cah duh hna. ဒီကင်းမှာရှိတဲ့ရွာဒီမှာခရစ်ပါတင်းတော်တင်းသားတွေကိုလည်းကျွန်တော်မှာခြင်းတယ် Nan kuak zu buin, nan tikor mong buin, khaini mong buin biakinn chuan uh lai u. စေးရင်တွေငုံပြီးမှကတိကောတွေစောင်းတောက်ဆောင်ငုံပြီးမှဒီထဲကိုမဝင်လာပါနဲ့ Hi a thiangmi hmun a si. ဒီနေရာဟာတန်ရှင်းတော့ရက်ဖြစ်တယ် Nangmah kha Pathian biakinn na si. ခင်ဗျားတို့ကိုယ်ခန္ဓာလည်းတန်ရှင်းတော့ရက်ဖြစ်ပါတယ် Hallelujah. အာမင် Cathang biakinn cu nangmah kha na si. ဓမ္မသစ်အသင်းတော်ဆိုတာခင်ဗျားတို့ပဲဖြစ်ပါတယ် Cucaah cun ni ni ah hin ဒါကြောင့်မို့ဒီနေ့မှာ a rami vialte kan zapi. ဒီနေရာမှာရှိတဲ့ဒီအားလုံး The temple of God must be holy. ဘုရားရဲ့ဗိမာန်တော်သည်တန်ရှင်းရမယ် Pahnihnak, ဒုတိယအချက်နဲ့ဘုရားရဲ့ဗိမာန်ဆိုရင် biakinn cu thangṭhatnak hmun ding a si. ဘုရားရဲ့ဂုဏ်တော်ကိုချီးမွမ်းရမယ့်နေရာဖြစ်တယ် The house of God is to be a house of praise. ဘုရားဘုရားရဲ့ဗိမာန်တော်သည်အမြဲတမ်းဘုရားကိုချီးမွမ်းသောနေရာဖြစ်ရမယ် Thangṭhatnak lungthin le ruahnak he biakinn cu a luh ding a si. ဘုရားကြောင့်နဲ့ဝင်လာတဲ့အခါမှာဘုရားကိုချီးမွမ်းခြင်းနဲ့စိတ်နဲ့ဝင်လာမှာဖြစ်တယ် Biakinn chung kan luh tikah thangṭhatnak lungthin le lut ti loin ဘုရားကြောင့်နဲ့ဝင်လာတဲ့အခါမှာကျေးချီးမွမ်းခြင်းနဲ့စိတ်ကျေးဇူးတင်ခြင်းနဲ့စိတ်မရှိတော့ဘူးဆိုရင် zeihmanh ruat setsai loin kan ra. ဘာမှလည်းမစဉ်းစားဘဲနဲ့လာတယ် Cheukhat lengmang nih cun nan kuak zu mu nan ra ding. တချို့ကကြတယ်ဒီလိုလမ်းလျှောက်ကြတယ် Biakinn luh lai nan hlo. ဘုရားကြောင့်ဝင်ခံလေးတွေမှာတော့လွတ်ဖြစ်ပါတယ် Biakinn luh lai nan chak. ဘုရားကြောင့်ဝင်ခံလေးမှာတော့စီးငုံလာတယ် Biakinn chung nan luh tikah pakhat hmanh timhtuahnak, Pathian thangṭhat timhtuahnak lungthin lo. ဒါပေမဲ့ဘုရားကြောင့်ဝင်လာတဲ့အခါမှာလည်းဘုရားကိုချီးမွမ်းမယ်ဆိုတဲ့စိတ်နဲ့မပါပါဘူး Atu lio cu chan aa thleng cang. ဒါပေမဲ့အခုအချိန်ကပြောင်းလဲလာပါပြီ။ Praise and worship တိမိကန်ဝရံ အခုခေတ်ကြီးမှာတော့အရင်တော့ချီးတွေမဟုတ်တော့ပဲ praise and worship တွေကြိုက်လာပြီ။ music တွေလည်းပြောင်းလဲလာ ဒီတော့ဒါ ဘာကြောင့်ပြောင်းလဲလာ ဒီကျိုး ဘုရားရဲ့ဗိမာန် ထပ်နာရေးစရာ ဘုရားရဲ့ဂုဏ်တော်ချီးမွမ်းရမယ်။ Hallelujah. Amen. ထပ်ထပ်နာမနာထပ်နာလုံးချီအရာနေစေ ဘုရားရဲ့နာမတော်ကိုချီးမွမ်းရမယ့်နေရာမှာချီးမွမ်းခြင်းနဲ့စိတ်နဲ့လာရမယ် Even the Bible said you must come to the temple with praising and claps in your hand and happiness face and spirit. ကျမ်းစာထဲမှာလည်းပြောထားပါတယ်ဘုရားရဲ့ဗိမာန်တော်ထဲဝင်လာတဲ့အခါမှာတဲ့လက်ခုပ်တီးတဲ့ဝမ်းမြောက်လျက်ချီးမွမ်းလျက်နဲ့ဝင်လာရမယ် ခอยคอมดิงอุโลโรฮีขออุอุอุมาเพนิလူတဲ့ဟာ ပြင်းလို့ဘာမှလုပ်စရာမရှိလို့ဘုရားကျောင်းနဲ့ဝင်လာပါလို့မပြောပါဘူး ကစားပြီးတဲ့ပထက်တန်တဲ့လူထင်းနေမှုစရော အဲကြောင့်လို့ဒီမှာဘုရားကျောင်းနဲ့ဝင်လာတဲ့အခါမှာဘုရားရဲ့ကျေးဇူးကိုချီးမွမ်းခြင်းနဲ့စိတ်နဲ့ရှိကြပါစို့ ပထုနာက တတိယချက်မှာ ပထက်ဒီအင်ဂျိုခချမ်နာနေစေ ဘုရားရဲ့ဗိမာန်တော်ဆိုတာဆုတောင်းတဲ့နေရာဖြစ်ရမယ် ယောကခရောနေချိုဒီဒီခချမ်တီရောတလန်ကိုင်ရပလကေတိုင်ခချမ်တမ်တူတဲ့နိုင်ကို ခုကျွန်တော်အမောတာတခုကဘုရားကျောင်းထဲမှာဆုတောင်းတာကိုတိတ်မကြိုက်ကြတော့ပဲလေတောင်ပေါ်တက်ပြီးဆုတောင်းတာတို့ဟိုတနည်းနဲ့တခုမှသွားပြီးတော့ဆုတောင်းတာမျိုးပို့ပြီးတော့လူတွေကကြိုက်လာကြတယ် tourist ခချမ် အဲ့ဒါတွေကတော့ tourist ဟိုဟိုမျိုးနဲ့ဟိုသွားပြီးဆုတောင်းတဲ့ပုံစံမျိုး ဘီဘီလေးခချမ်နေစေ တကယ်တမ်းကျဆုတောင်းတာဒီဗိမာန်ထဲမှာဆုတောင်း ခချမ်တူတက်ဆက်တွေကတော့ တကယ်ဆုတောင်းခြင်းနဲ့ဆိုတောင်ပေါ်တက်စရာမလိုပါဘူးဒီနေရာမှာခဲ့ဆုတောင်းပါ ဘာဘာတဲ့ကချမ်နာ ဒီမှာရှိအသင်းတော်ပါစတာတွေရောအသင်းသားတွေရောကျွန်တော်မှာ ခ ခဲ့ ချမ်တူတက်ဆက်တွေကတော့ တကယ်ဆုတောင်းခြင်းဘုရားကျောင်းထဲလာပါ ဒီချိုလောရောခချမ် ဘုရားကျောင်းထဲလာပါအစာရှောင်ပါဆုတောင်းပါ ခန္ဓာနာနေတိပေ ဘုရားကျောင်းထဲမှာကိုယ့်အသက်တာအားလုံးကိုဆက်ကပ်ပါ ခချမ်နာအင်းစေ ဒီဟာဒီဆုတောင်းတဲ့အိမ်ဖြစ်ရမယ် Jesus said my house should be a house of prayer. ယေရှုကလည်းပြောပါတယ်ငါ၏အိမ်တော်သည်ဆုတောင်းသောအရက်ဖြစ်ရမယ် ကျူပထုကျူလို့ဆရာချင်း အဲ့ဒီအချက်၃ချက်မရှိဘူးဆိုရင် holiness လို့အရှင် တန်ရှင်းခြင်းမရှိဘူး ထန်ထန်တော်လို့ဆရာချင်း ချီးမွမ်းခြင်းမရှိဘူး ထန်ထန်တော်လို့ဆရာချင်း ဆုတောင်းခြင်းမရှိဘူးဆိုရင် ဘီအင်ကျူ hall ဆိုဆရာ ဗိမာန်တော်ဘုရားရဲ့ဗိမာန်မဟုတ်ဘဲနဲ့အိမ်တက်တက်တာဖြစ်သွားလိမ့်မယ်အဆောက်အဦတက်တက်တာဖြစ်သွားလိမ့်မယ် ကစားပြီးတဲ့ ဒါကြောင့်ဒီမှာရှိရမိတ်ဆွေများ ပထင်ဒီကစီဒီကပြလာစီ ဘုရားရဲ့ဗိမာန်တော်ဖြစ်တယ်ဆိုတော့မမေ့ကြပါနဲ့ ဒီကဟိ Henry Banjo Mitasuni hikumina sakmi bok tu na bok chan na lo sak tu in hi aro bitu ဒီမှာသူတို့ဒီမှာစောက်တဲ့သူတွေကသူတို့ရဲ့မိတ်ဆွေအားလုံးနဲ့ပူပေါင်းပြီးမှစောက်ထားတဲ့သူကူညီခြင်းကနေစောက်နိုင်တဲ့ဒီအဆောက်အဦအင်မတန်မှကြီးကျယ်ခမ်းနားပါတယ် Kema lo ni ka fare sisa ka nun chu ka mu ni tcho ta pi mu na se ဒါတော့သားသမီးတွေဖြစ်တဲ့ကြောင့်ကျွန်တော်ရဲ့အသက်တာထဲမှာလည်းပဲတွေ့တဲ့အရာတွေထဲမှာလည်းအင်မတန်မှကြီးကျယ်ခမ်းနားတဲ့အရာဖြစ်ပါတယ် Ni ni ka fare America bi yong ni life in the movie la ကျွန်တော်ကျွန်တော်ရဲ့သားသမီးတွေအမေရိကန်မှာရှိတဲ့သားသမီးတွေဒီနေ့ live ကနေကြည့်နေကြမှာဖြစ်တယ် Hi ka hi pu pa in ta ku lai dai na ra ko lo ဒီမှာအားလုံးကပါခြင်းကြပေမဲ့လို့မလာနိုင်ကြပါဘူး China ni ni ai ka za pi te ka ni tel kho sa ka lo ဒါပေမဲ့ဒီမှာကျွန်တော်ဝမ်းသာတာက online ကနေပဲဖြစ်ဖြစ်ဒီမှာအားလုံးဒီမှာပါဝင်ခြင်းအားဖြစ်ဖြစ်ပါဝင်နိုင်ကြတဲ့ကြောင့်ကျွန်တော်ရောင်းပါ Online ka zo ni vel te na zong Yesu Christ ni nan ku ta na online မှာကြည့်တဲ့လူအားလုံးကိုလည်းယေရှုနာမ၌လက်ဆွဲနှုတ်ဆက်ပါတယ် Ni ni ai mun pa ni mo re hi cha chi kan rama Zeibul lak zo manai a tha mi ta ko lo ve ni si ဒီဟာကျွန်တော်နိုင်ငံမှာတော့အကောင်းဆုံးပြားလောက်ဖြစ်မယ်လို့ကျွန်တော်ယုံကြည်ပါတယ် Kan ni UPC chal ma cho la tha tu ကျွန်တော် UBC အတွက်ဆိုရင်အရန်ကိုကောင်းတယ်ပြားလောက် Kan ni UPC pa lo thil thil tha ya mek tak lo ဒီတော့ဆိုရင်တော့ UBC ဆိုရင်တော့ပစ္စည်းကောင်းတွေကိုတော့ပေးချင်တယ်မရှိကြပါဘူး Nu ang mu lo lo hi a do sia cho UPC sia la pa tu kan te ဒီလိုလေးတော့မှရုပ်ချိုးတယ်ဆိုလို့ရှိရင် UPC လို့ပြောလိုက်တယ်အာနှမျိုးစရာကောင်းလိုက်တာလို့ပြောကြတယ် Thil tha po po UPC sa le pa tu ti se လူတွေကပြောကြတာ UPC အတွက်ဆိုလို့ရှိရင်တော့အရင်နှမျိုးစရာကောင်းတယ်လို့ထင်ခဲ့ကြတယ် Ro ti kan kan me ri tong hi a pa tu ti nan ti so la ti pa ဒီမှာလည်းဗိမာန်တော်ကိုကြည့်ပြီးမှ UPC အတွက်တော့နှမျိုးစရာကောင်းလိုက်တာလို့ထင်မှာစိုးနေပါတယ် Kan cha tu na kan ni thi na ni tha le pa chu kan me ri ဒါကျွန်တော်ကားတော့ပြောချင်တယ်ဒီအိမ်ထက်ကောင်းတဲ့အိမ်တော်ရှိနေတယ်ကောင်းအိမ်တွေရှိနေတယ် Ni te na chu tha ti pa chu tha le ke ne ဒီ ri အိမ်ထက်တော့မှဒါတော့ကောင်းကင်နဲ့နိုင်လို့ရှိရင်တော့ဘာမှတော့သိမကောင်းပါဘူးကောင်းကင်အိမ်ကပိုတော့မှကောင်းပါဘူး Asina tu. Thil vialte cu a rawk ṭhan dih lai. Amen. လောကမှာရှိတဲ့အရာအားလုံးတော့ပျက်စီးနေ Hi hun pan memorial building zong hi tluk in lung na sak zong mana vawlei ti tikah a dih ve lai. ဒီ Mobile Memorial Church ကလည်းပဲအရန်ကြောက်နေနဲ့စောင့်ထားတယ်အရန်ခိုင်တယ်လို့ထင်ပေမဲ့လို့ကဘာကြီးပျက်စီးလာတဲ့အခါကျတော့အားလုံးပျက်စီးတော့မှာဖြစ်ပါတယ် Sinain kannih kan inn tu cu vancung ah a um i a rawk ti lai lo. ဒါပေမဲ့ကျွန်တော်တို့ရဲ့ထာဝရအိမ်တော်ကတော့ဘယ်တော့မှပျက်စီးမှာမဟုတ်ပါဘူး Hi Pathian biakinn temple hi ဒီဘုရားရှင်ရဲ့ဗိမာန်တော်ဖြစ်တဲ့ကျွန်တော်တို့ရဲ့ကိုယ်ခန္ဓာ vancung a kai te lai. အဲ့ဒါကောင်းကင်ကိုချီဆောင် Jesuh kan kaltak lai. ဒီခန္ဓာကြီးကဒါကြီးပစ္စည်းက Kanmah ထား Pathian နေ biakinn taktak a simi tu hi cu ဒါပေမဲ့တကယ်ဘုရားရဲ့ဗိမာန်အစစ်ကတော့ Bawipa nih a rawk kho lo pumsa kan pek ṭhan lai. မပျက်စီးနိုင်တော့ကိုယ်ခန္ဓာကိုဘုရားရှင်ရဲ့ဒီမှာရှင်ပြန်ထမြောက်တဲ့နေ့မှာအားလုံးထမြောက်ကြမှာဖြစ်တယ်အဲ့ဒီမှာ Bawipa zong kan tong ṭhan te lai. အဲ့ဒီမှာပြီးပုံပွားနဲ့လည်းပြန်တွေ့ရမှာဖြစ်တယ် Bawi zong kan tong ṭhan te အဲ့ဒီမှာ lai. လည်းဘုရားမေလိုလည်းကြိုတွေ့ရမှာဖြစ်တယ် A rawk kho lomi biakinn Bawipa nih kan serpiak. မပျက်စီးနိုင်တဲ့အိမ်ကိုဘုရားရှင်ကပြင်ဆင် Nangmah ထား kha ပါတယ် cathar biakinn cu na si. သင်ဟာသမတိအသင်းတော်ဖြစ်ပါတယ်ဗိ Bawipa မာန် nih thiang a ṭuan pek seh. ဘုရားရှင်ကောင်းချီးပေးပါစေ။ Cu hringtu nu upat peknak le philhlonak ding caah hi biakinn a timhlamtu Jesse nulepa le an fale rual chungkhar cung le hi biakinn kong he pehtlai in ramchung ramleng in thazaang in siseh fimnak an dong loin kan sinah an kan umpi zungzal duhtu kan Pathian kan Bawipa Jesuh Khrih sin in. Pakhat ma. Nan rang tuk duhsah deuh in. Two, 3.